ຄົນ ມື້ນີ້ຂວັນຈະພາທຸກຄົນໄປຕະລຸຍກຸງເທບກັນ ແຕ່ວ່າຂວັນບໍ່ມີລົດໄປເອງອະ ແຕ່ຂວັນຈະມາຂຶ້ນລົດເມທີ່ໜ້າຕະຫຼາດເຊົ້າ ຫຼືວ່າສະຖານີລົດເມຕະຫຼາດເຊົ້າເນາະ ເພື່ອທີ່ຈະໄປທີ່ຂົວມິດຕະພາບລາວໄທ. ແຕ່ສຳລັບໃຜເນາະທີ່ຈະໄປອຸດອນ ແມ່ນເພິ່ນມີລົດອຸດອນຢູ່ໃນນີ້ເລີຍເນາະ ແຕ່ວ່າຂວັນຈະຂ້າມໄປໜອງຄາຍ ທີ່ຈະຂີ່ລົດໄຟໄປຮອດກຸງເທບ ຂວັນກໍເລີຍຈະມາຂຶ້ນລົດເມຢູ່ບ່ອນນີ້ ແລ້ວເຮົາຄ່ອຍໄປຮອດດ່ານ ໄປຕາມຂັ້ນຕອນ ປະມານນັ້ນ. ນີ້ ມາແບັກແພັກຂອງເຮົາ ฉัນພ້ອມແລ້ວ. ເຊິ່ງຂຶ້ນລົດເມມາກໍຈະມີຄົນມາເກັບເງິນຄ່າລົດເມເນາະ ເຊິ່ງຂວັນເສຍໄປພຽງແຕ່ 18,000 ກີບ. ເຊິ່ງໃນມື້ທີ່ຂວັນໄປຝົນຕົກໂຄດໆ ຕົກແທ້ຕົກວ່າ ຕົກເອົາຫຼຽນທອງຄຳບໍ່ວະ. ຕອນນີ້ລົດເມເຮົາກຳລັງກຽມອອກໄປແລ້ວ. ຕອນນີ້ເຮົາມາຮອດດ່ານເປັນທີ່ຮຽບຮ້ອຍແລ້ວເນາະ. ໂອເຄ ດຽວເຮົາຈະໄປຈ້ຳພາສປອດກ່ອນ ແລ້ວຄ່ອຍອອກໄປທີ່ດ່ານປຸ້ນ. ເຮີ້ຍ ເອົາເລີຍ ໂຊກດີທີ່ເຮົາມາໄວແລ້ວ ຄິວມັນຈະບໍ່ຍາວປານໃດ. ປົກກະຕິຖ້າເຮົາມາຄ່ຳຊ່ວງ 4 ໂມງແລ້ວຄິວເຕັມເລີຍ. ຈ້ຳທາງນີ້ເລີຍ. ຂຶ້ນລົດໃສ່ເນາະບັດນີ້. ຫຼັງຈາກເຮົາຈ້ຳພາສປອດແລ້ວ ເຮົາກໍຈະອອກໄປທາງດ້ານນີ້ເນາະ. ບັນຍາກາດຊ່ວງນີ້ກໍແບບວ່າຈະອອກແບບງຽບໆແດ່ ເພາະວ່າຄົນຈະຫຼາຍຊ່ວງ 4 ໂມງ ແຕ່ໂຊກດີທີ່ເຮົາມາໄວ ຄົນເລີຍບໍ່ຫຼາຍ. ຫຼັງຈາກເຮົາຍ່າງອອກມາທາງນີ້ເນາະ ນີ້ຈະເປັນບ່ອນຂາຍຕິເກັດ ບັດຕິເກັດ ຄົນລະ 15,000 ຫຼືວ່າ 30,000 ໃຜຍັງບໍ່ມີ. ຂໍຊອກເງິນແປັບໜຶ່ງ. ດຽວເຮົານັ່ງຖ້າລົດແປັບໜຶ່ງ. ທຸກໆຊົ່ວໂມງເນາະ ຈະມີ ທຸກໆ ໜ້າຈະປະມານບໍ່ດົນປານໃດ ມັນຈະມີລົດເມມາຈອດຖ້າຮັບເຮົາເນາະ ໂດຍທີ່ເຮົາຈະມາຊື້ປີ້ຂຶ້ນລົດເມຫວ່າງນີ້ ເພື່ອຂ້າມໄປດ່ານໜອງຄາຍ. ໂກ້ ລົດເມຂອງເຮົາມາແລ້ວ. ໂອເຄ ດຽວເຮົາມາຍື່ນປີ້ແລ້ວອອກໄປຫາບ່ອນນັ່ງກັນ. ເຊິ່ງໃນລະຫວ່າງທີ່ຂວັນນັ່ງຖ້າບໍ່ດົນເລີຍ ໜ້າຈະປະມານ 5 ນາທີ ຫຼື 10 ນາທີນີ້ແຫຼະ. ຕອນນີ້ເຮົາອອກມາຮອດດ່ານໜອງຄາຍແລ້ວ ແລ້ວເຮົາກໍເດີນແບບສຸດໆ ເຫັນນ້ອຍໆກໍໜັກເດີ. ດຽວເຮົາຈະໄປຈ້ຳບັດເຂົ້າດ່ານກ່ອນແປັບໜຶ່ງ. ໂດຍຊ່ວງນີ້ເນາະ ຄົນລາວຈະຂ້າມດ່ານໄປໄທໂດຍບໍ່ຕ້ອງຂຽນໃບ ຕມ. ນີ້ແຫຼະ. ກໍຄືເຮົາຂ້າມໄປໂດຍທີ່ເຮົາບໍ່ຕ້ອງຂຽນໃບ ຕມ. ດຽວຂໍໄປແປັບໜຶ່ງ. ຫຼັງຈາກທີ່ເຮົາຈ້ຳບັດເປັນທີ່ຮຽບຮ້ອຍແລ້ວ ເຮົາກໍຈະມາອອກສາມຈັງຫວັດໜອງຄາຍ. ຄືມືດຫວາ? ມືດໄປຊ່າງ. ໄດ້ແລ້ວ. ສຳລັບໃຜທີ່ຂ້າມມາແລ້ວຫັ້ນນະ ຍັງບໍ່ທັນມີເບີ ຫຼືວ່າຍັງບໍ່ເຄີຍໃຊ້ເບີໄທຈັກເທື່ອເນາະ ສາມາດມາຊື້ຢູ່ໜ້າດ່ານໄດ້ເລີຍ ເພາະວ່າເພິ່ນມີຂາຍໃຫ້ທຸກຄ້າຍ ບໍ່ວ່າຈະໃຊ້ຄ້າຍໃດກໍຕາມ. ດຽວ ຕອນນີ້ບ່າຍໂມງ ເຊິ່ງເຮົາຂ້າມມາບ່າຍໂມງ ແຕ່ເຮົາຍັງບໍ່ທັນໄດ້ກິນເຂົ້າເລີຍ. ດຽວເຮົາຈະໄປຊອກຫາກິນເຂົ້າກ່ອນ ແມ່ນບໍ່ເນາະ? ດຽວຂໍໄປຊອກຫາແນວກິນກ່ອນຈັກບາດໜຶ່ງ. ໄປຕໍ່ເຊັນທຣັນໄດ້ບໍ່? ເອີ ຂາຍໂລດ ຂາຍໂລດ ຂາຍໂລດ. ອັນນັ້ນຊິແມ່ນ 200 ບາດ. ເສື້ອອອກສາມຕຸ່ມບໍ່? ບໍ່ແມ່ນເນາະ ບໍ່ແມ່ນ ຂໍເປັນຄົນແນວນັ້ນ. ເຮີ້ຍ ຄົນເຮົາມັນຊິອອກກຳລັງກາຍໄດ້ຂະໜາດນັ້ນເລີຍບໍ? ເຮີ້ຍ ແຕ່ວ່າຂ້ອຍລືມໄປ ຂ້ອຍຫາກໍສະຜົມມາ ແລ້ວຂ້ອຍຕ້ອງມາແບບ ເຮົາສັ່ງເຂົ້າໄປເປັນທີ່ຮຽບຮ້ອຍແລ້ວ ດຽວເຮົາມາຖ້າເຂົ້າແປັບໜຶ່ງ. ແຕ່ໃຫ້ໝັ້ນໃຈ ດຽວຈະດູກ່ອນວ່າມັນຈະແກ່ໄໝ. ຫຼັງຈາກທີ່ຮ້ອນມາດົນ ໄມ່ໝັ້ນໃຈ ກົວວ່າມັນຍັງໄມ່ແກ່ຈັດ ຕ້ອງໄປດູອີກທີໜຶ່ງ. ຫຼັງຈາກທີ່ຮ້ອນມາດົນ ເຮົາກໍຊິມາພໍ້ຄົນ. ມັນເປັນຊ່ວງຍ່າງປ່າຫັ້ນນະ ແຕ່ຂ້ອຍຊິພາຊຸມເຈົ້າຂີ່ລົດໄຟເລາະຈັກບາດໜຶ່ງ ແລ້ວຄ່ອຍໄປຍ່າງປ່າກັນ. ເທົ່າທີ່ເບິ່ງແລ້ວເນາະ ລົດໄຟມັນຈະມີປະມານຊ່ວງ 6 ໂມງ 6 ໂມງແລງນີ້ແຫຼະ. ນັ່ງກິນ ຖ້າກິນເຂົ້າແປັບໜຶ່ງ ເພາະວ່າຕອນນີ້ມັນບ່າຍໂມງແລ້ວ ເຊິ່ງຂ້ອຍຍັງບໍ່ທັນໄດ້ກິນເຂົ້າເລີຍ. ຈະລໍນານໄໝເນຍ? ຫຼັງຈາກທີ່ເຮົາກິນເຂົ້າແລ້ວ ແລ້ວເຮົາກະເກັບແຮງມາຍ່າງຕໍ່. ດຽວເຮົາຈະຍ່າງໄປສະຖານີລົດໄຟ. ຂໍວາບໄປເລີຍໄດ້ບໍ່? ວາບໄປສະຖານີລົດໄຟເລີຍໄດ້ໄໝ? ມາເຖິງແລ້ວ ສະຖານີລົດໄຟໜອງຄາຍ. ໃນຊ່ວງທີ່ຂວັນມາຊື້ປີ້ລົດໄຟນີ້ເນາະ ສະຖານີລົດໄຟງຽບແຮງ ເພາະວ່າມັນບໍ່ມີຖ້ຽວລົດໄຟອອກເລີຍ ເພາະວ່າຖ້ຽວລົດໄຟອອກຈະມີຊ່ວງ 6 ໂມງແລງຂຶ້ນໄປ. ໄປໄຫນຄະ? ໄປລັງສິດຄ່ະ. ລັງສິດໄປວັດຫຼວງ ນີ້ ຈະໄປລົດທຳມະດາຫຼືລົດນອນ? ລົດທຳມະດາຄ່ະ. ບັດປະຊາຊົນເນາະ. ຮອບกี่ໂມງຄະ? 2 ໂມງ 50 ນະຄະ. ເຫຼືອເວລາອີກເຍອະເລີຍ. ວ້າວ ຊັ້ນ 2 ຍັງວ່າງໄໝ? ເຕັມແລ້ວຄ່ະ. ໂອ້ my god. ລັງສິດ 208 ບາດຄ່ະ. 208 ບາດ. ເດີນທາງວັນນີ້ນະຄະ. ຄ່ະ ຂອບຄຸນຄ່ະ. ເຮີ້ຍ ຍັງເຫຼືອເວລາອີກເຍອະເລີຍອະ ໄປທຳອະໄລກັນດີ? ເຊິ່ງໃນລະຫວ່າງການຖ້າລົດໄຟມາຮອບ 6 ໂມງ ຂວັນຈະພາທຸກຄົນໄປທົ່ວຈັງຫວັດໜອງຄາຍ ໂດຍທີ່ຂວັນຈະແຍກຄລິບໄວ້ຕ່າງຫາກຢູ່ທາງເທິງເນາະ ສາມາດກົດເຂົ້າໄປເບິ່ງໄດ້ເລີຍວ່າຢູ່ໜອງຄາຍໄປໃສດີ. ຕົ໋ວລົດໄຟເຂົ້າລັງສິດເຮົາໃນມື້ນີ້ ຂວັນເສຍໄປປະມານ 208 ບາດ, ຖ້າຕົກເປັນເງິນລາວກໍໜ້າຈະປະມານ 140,000 ກີບ. ໃນສະຖານີຈະມີທັງມິນິມາດ ແລ້ວກໍມີທັງຄາເฟ่ເນາະ ໃຫ້ເຮົານັ່ງຫຼິ້ນນັ່ງຖ້າ. ແລະໃນທີ່ສຸດກໍຮອດເວລາທີ່ເຮົາລໍຄອຍເນາະ, ຂະບວນລົດໄຟຂອງເຮົາມາຮອດແລ້ວ. ແຕ່ຕອນນີ້ແບັດກ້ອງຂ້ອຍເບິດ, ຂ້ອຍກໍເລີຍຕ້ອງໃຊ້ກ້ອງໂທລະສັບຖ່າຍແທນ, ມັນກໍເລີຍອາດຈະອອກມາເບີໆມົວໆແດ່ໜ້ອຍໜຶ່ງ. ດຽວເຮົາໄປຊອກຫາບ່ອນນັ່ງກັນເລີຍເນາະ, ເຊິ່ງບ່ອນນັ່ງທີ່ຂວັນໄດ້ມາເປັນຕູ້ທີ 7 ບ່ອນນັ່ງທີ 17 ບ່ອນນັ່ງທີ ເຊິ່ງມັນມີບອກຢູ່ໃນປີ້ເລີຍເນາະວ່າເຮົານັ່ງບ່ອນໃດ ຄັນທີເທົ່າໃດ. ບ່ອນນີ້ ຣີວິວທີ່ນັ່ງ ເຊິ່ງມັນເປັນທີ່ນັ່ງຊັ້ນປະຢັດ ກໍສົມຄຳວ່າປະຢັດເນາະ, ມັນກໍບໍ່ໄດ້ດູແຍ່ຂະໜາດນັ້ນ. ແຕ່ວ່າສຳລັບໃຜທີ່ຢາກໄດ້ບ່ອນນັ່ງທີ່ແບບດີກວ່ານີ້ ກໍຄືຈະແນະນຳເປັນຊັ້ນສອງເລີຍເນາະ, ແຕ່ວ່າຕ້ອງມາຈອງຕົວກ່ອນນະຈ໊ະ. ແລະແລ້ວຂະບວນລົດໄຟຂອງເຮົາກໍໄດ້ເລີ່ມເຄື່ອນອອກຈາກສະຖານີໜອງຄາຍ ມຸ່ງໜ້າໄປຍັງກຸງເທບອະພິວັດແລ້ວ ເພື່ອຮອດອີກເທື່ອໜຶ່ງກະໜ້າຈະເຊົ້າພໍດີ. ແຕ່ທຳໄມฉัນຍັງไม่ถึงอยู่ ฉัນເມື່ອຍແລ້ວ. ສູ້ຄ່ະ. ໃນທີ່ສຸດ ຕອນນີ້ຂວັນມາຮອດສະຖານີແລ້ວນະທຸກຄົນ. ດຽວຂວັນຈະໄປ ຝົນຕົກມາກ ສະພາບ ຂວັນມາຮອດກຸງເທບອີກເທື່ອໜຶ່ງກະເຊົ້າແລ້ວນະທຸກຄົນ. ຂວັນກໍເລີຍຈະຂີ່ລົດເມ ເຊິ່ງລົດເມເນາະ ທີ່ຈະຢູ່ແຖວໆໃນກຸງເທບທີ່ເພິ່ນມີໃຫ້ເນາະ ຈະມີເລີ່ມຕັ້ງແຕ່ 5 ໂມງເຊົ້າໄປເລີຍ. ຂວັນກໍເລີຍຖືໂອກາດນີ້ຈະຂີ່ລົດເມກັບໄປຫ້ອງເລີຍ. ລໍຕໍ່ໄປຄ່ະ ລໍລົດຕໍ່ໄປຄ່ະ. ທັງໝອນອະໄລມັນລຸກຕຸງນັງໝົດເລີຍອະ. ມັນກໍມີແຕ່ເທົ່ານີ້ແຫຼະ ບໍ່ມີຫຍັງຫຼາຍເນາະ. ສຳລັບໃຜທີ່ຈະມາກໍແບບຕາມມາແບບນີ້ໄດ້ເລີຍ. ສຳລັບທຣິບນີ້ເນາະ ມາຈົບກັນທີ່ຢູ່ໝ່ອງນີ້ ແລ້ວຂວັນຈະກັບໄປນອນຕໍ່ອະ ບໍ່ໄຫວອະ ເມື່ອຍແຮງ. ຂຶ້ນລົດເມແລ້ວກໍຄືຈະໄປລົງຢູ່ໜ້າຫ້ອງພັກເລີຍ. ແຕ່ສຳລັບໃຜທີ່ຍັງບໍ່ຊິນເສັ້ນທາງເນາະ ຂໍແນະນຳວ່າໃຫ້ເອີ້ນລົດຜ່ານແອັບ. ແລະສຳລັບຄລິບນີ້ຂໍຕົວລາໄປກ່ອນນະຈ໊ະ ເຈີກັນຄລິບໜ້າ ເຊິ່ງແນ່ນອນເປັນຄລິບທົ່ວກຸງເທບ. ໃນວັນ ฉัນຍັງຄົງນຶກເຖິງໃນວັນ ວັນທີ່ເຮົາທັງສອງມີ.